ଆପଣମାନଙ୍କୁ ସ୍ୱାଗତ ଡେଲି ୟୋଗା ପ୍ରାକ୍ଟିସ୍। ମୁଇଁ ବି କରମି, ଆପଣ ବି କରନ୍। ଆର୍ ନିଜକେ ଫିଟ୍ ରଖବାକେ ସବୁବେଲେ ଚେଷ୍ଟା କରନ୍। ପହଲା ଉଚ୍ଚାରଣ କରମା ଓମ୍, ତାପରେ କରମା ଅଲଗା ୟୋଗା ଅଭ୍ୟାସ। ହେଲା, ଇଟା ଡେଲି ଆପଣ ବି ଅଭ୍ୟାସ କରନ୍, 5ରୁ 15 ମିନିଟ୍ କରବାକେ। ମିନିମମ୍ ତ 10 ମିନିଟ୍ କରବାକେ ପଡ଼ବା। ତାପରେ କର୍ମା ଆସୁନ୍ ଆମର୍ ଫେଭରେଟ୍, ଯେନ୍ଟା କି ଆମର୍ ଶରୀରକେ ପୁରା ସବୁଆଡ଼ୁ ସୁସ୍ଥ ରଖ୍ସି, ସେଟା ହେଲା କପାଲଭାତି। କପାଲଭାତି ପ୍ରାଣାୟାମଟା ବହୁତ ହିଁ ସରଳ ପ୍ରକ୍ରିୟା ଅଛେ। ଶ୍ୱାସକେ ସବୁବେଲେ ବାହାରକେ ଛାଡ଼ବେ, ତାର୍ ସାଙ୍ଗେ ସାଙ୍ଗେ ପେଟ୍କେ ଭିତରକେ ସଆବେ, ଷ୍ଟ୍ରୋକ୍ ଲଗାବେ ପେଟ୍ ତି। ଦେଖୁନ୍, ଛାଡ଼ଲେ ପେଟ୍ ଏନ୍ତା ଭିତର ଯିବା, ଏନ୍ତା ଖାସଲା ବାଗିର୍। ଏଟା ତମର ପହଲା ବ୍ଲକ୍ ଆଜ୍ଞା। ଏବେ ସବୁଦିନ ଏନ୍ତା ଡେଲି ରୁଟିନ୍ ୟୋଗା ହେବା। ଆପଣମାନେ ସବସ୍କ୍ରାଇବ୍ କରବେ ବେଲେ ଆପଣଙ୍କର ପାଖେ ବି ଜଲ୍ଦି ପହଞ୍ଚିବା। ହଁ, ଡେଲି କରୁନ୍ କପାଲଭାତି, ୟୋଗା, ପ୍ରାଣାୟାମ, ମେଡିଟେସନ୍, ଏସବୁ କରବାର୍ ଦ୍ୱାରା ୱେଟ୍ ଲସ୍ ତ ପକ୍କା ହେବା, ଯେହେତୁ କି ମୋର୍ ହେଇଛେ 15 କିଲୋ କମ୍, 80ରୁ 70, 85ରୁ 70। ଆପଣମାନଙ୍କର ବି ହେବା, ନିଶ୍ଚିତ ହେବା। ଖାନ୍ ପିଆନ୍ରେ ଟିକେ ଧ୍ୟାନ ରଖବେ, ତେଲିଆ ଜିନିଷ୍ ନି ଖାଇବେ। ଯେତେ ପାରୁଛନ୍ ବଡିକେ ସବୁବେଲେ ଆକ୍ଟିଭ୍ ରଖବାକେ ଚେଷ୍ଟା କରବେ, ୱାର୍କଆଉଟ୍ କରବେ। ଆମେ ଯେନ୍ ଡେଲି ଘରେ ବସୁଛୁଁ କି ଅଫିସରେ ବସୁଛୁଁ କି ଦୁକାନରେ ବସୁଛୁଁ, ଆଉ ଉଲ୍ଟା ପୁଲ୍ଟା ଖାଇ ଦଉଛୁଁ, ଇଆଡ଼ୁ ସିଆଡ଼ୁ ତେଲିଆ, ଖାସ୍ କରି ତେଲିଆ ଯେନ୍ଟା କି ଆମର୍ ଫେଟ୍କେ ବଢ଼ାସି, ସେଟା ମାନେ ଧ୍ୟାନ ରଖବାର୍ ପଡ଼ବା। ଆଉ ଯେତେ ପାରୁଛନ୍ ସବୁ ଛାଡ଼ିଦେବାର୍ ପଡ଼ବା। ତେଲିଆ ଖାନା, ମସଲା ଖାନା, ଚାଉମିନ, ଫାଷ୍ଟ ଫୁଡ୍ ସବୁ ଛାଡ଼ବାର୍ ପଡ଼ବା। ସିମ୍ପଲି ଆମର୍ ଦାଲ୍ ରୁଟି ଖାଅ, चावल, दाल, सब्जी, जितना हो सके सब्जी खाओ। କରୁନ୍ କପାଲଭାତି, କରୁଥନ୍, ଅଟକନ୍ ନି, 5ରୁ 15 ମିନିଟ୍ ତ କରା ପଡ଼ବା। ଆର୍ ଡେଲି କରି କରି ଆପଣଙ୍କର ଅଭ୍ୟାସ ହେଇଗଲେ ତ ଆପଣ ନିଜେ ଅଧା ଘଣ୍ଟା, 1 ଘଣ୍ଟା କରିପାରବେ। ମନ୍ ନି ଲାଗି ଉଠବା କାଜେ। ଇଟା ବି ଗୁଟେ ନିଶା ଏ ଆଜ୍ଞା। ସବୁଠାରୁ ବଡ଼୍ ନିଶା ୟୋଗା। ଆପଣ କଣ୍ଟିନ୍ୟୁ ଯଦି 5ରୁ 10 ଦିନ ତକ୍ କରିଦେଇ ପାରଲେ, ତାପରେ ତ ୟୋଗା ନାଇଁ କରି କରି ରହି ନାଇଁ ପାରନ୍। କିଛି ନାଇଁ, ଟାଇମ୍ ଟିକେ ଦେବା ପଡ଼ବା ସକାଲୁ, ସଞ୍ଜ ବେଲେ ଟିକେ ଦେବା ପଡ଼ବା। ଯେନ୍ତା କରି ବି କାଢ଼ବା ପଡ଼ବା। ପିଠ୍ ସବୁବେଲେ ଭିତରକେ ଯିବା, ସାଁସ୍ ବାହାରକେ ଆସ୍ବା। ଷ୍ଟ୍ରୋକ୍, ପ୍ରତ୍ୟେକ ଷ୍ଟ୍ରୋକ୍ରେ ଆମର୍ ବଡିର ଆକ୍ଟିଭିଟି ସବୁ ବଦଲିବା। ଆପଣ ଯେତେ ଷ୍ଟ୍ରୋକ୍ ଲଗେଇ ପାରବେ, ଆପଣଙ୍କର ସେତେ ବେନିଫିଟ୍ ମିଲବା ଆପଣଙ୍କୁ। ଦିଶୁଛେ ସରଳ ପ୍ରକ୍ରିୟା, ହେଲେ ତାର୍ ଲାଭ ବହୁତ ଅଛେ। ଜାଦା ସେ ଜାଦା 15 ମିନିଟ୍ ହେବା, ବାକି ଆମକେ 1 ଘଣ୍ଟା କରା ପଡ଼ବା। ଗର୍ଦନକେ ସବୁବେଲେ ଏନ୍ତା ସିଧା ରଖବେ, କନ୍ଧାକେ ସିଧା ରଖବେ, ପୁରା ବଡି ମୁଭମେଣ୍ଟ ସବୁବେଲେ ପୁରା ଷ୍ଟ୍ରେଟ୍ ରହବା, ବ୍ୟାକବୋନ୍ ଆମର ଷ୍ଟ୍ରେଟ୍ ରହବା, ଖାଲି ପେଟ୍ ହଲବା ଆଉ ସାଁସ୍ ଯିବା ବାହାରକେ, ହେତ୍କି ତାର୍ କାମ୍।